ܙܕܘܥܬܐ. ܙܕܘܥܬܐ. ܣܛܢܐ. ܩܨܬܐ ܡܙܕܝܢܐ. ܪܘܚܐ ܒܝܫܐ. ܐܢܓܠܝܣܝ ܘܠܐ ܝܠܗ ܒܘܫ ܣܘܕܢܬܐ ܗܘܝܐ، ܬܚܡܢܬܐ ܕܝܝ. ܐܝܟ ܣܘܪܝܐ ܘܚܕܟܡܐ، ܙܐ مثلا ܥܕܢܐ ܐܢܓܠܝܣܝ ܕܝܢܐ fear, ghost stories. ܠܐ ܝܠܗ، ܝܐ ܗܪ ܣܘܪܝܐ، ܗܝ ܣܘܪܝܐ ܙܐ. ܙܕܘܥܬܐ. ܩܨܬܐ ܡܙܕܝܢܐ. ܪܘܚܐ ܒܝܫܐ. ܒܬ ܐܙܠܚ، ܐܕܝܘܡ ܐܝܟܐ ܒܬ ܐܙܠܚ؟ ܐܝܟܐ ܒܬ ܐܙܠܚ؟ ܒܬ ܐܙܠܚ، ܗܐ؟ Winchester Mystery House. ܒܝܬܐ ܪܙܢܝܐ ܕWinchester. ܫܠܡܐ ܥܠܘܟܘܢ، ܐܢܐ ܐܠܣܝܢ، ܝܘܚ ܡܢ team ܕAMB، ܚܕ ܚܘܪܙܐ ܬܙܐ ܒܬ ܗܘܝ ܠܢ ܡܠܝܐ ܡܢ ܓܚܟܐ، ܚܕܘܬܐ، ܡܢܕܝܢ̈ܐ ܬܙܐ، ܪܒܐ ܚܕ ܚܘܪܙܐ ܦܪܝܫܐ ܒܬ ܗܘܝ، ܕܥܒܕܚ ܠܗ، ܒܬ ܗܘܐ ܩܡܘܟܘܢ ܡܢ AMB. ܬܠܝܒܝ ܩܕ ܡܚܒܝܬܘܢ، ܒܬ ܗܘܚ ܕܘܪ ܕܘܕܠ، ܒܬ ܗܘܚ ܓܚܟܐ، ܒܬ ܗܘܚ ܬܢܘܝܐ، ܒܬ ܗܘܚ ܡܢܕܝܢ̈ܐ ܬܙܐ ܒܝܠܦܐ، ܗܘ ܡܢܕܝ ܕܐܢܐ ܒܝܕܥܝܘܢ، ܗܘ ܡܢܕܝ ܕܐܢܐ ܒܚܙܝܘܢ ܠܐܟܐ، ܒܬ ܐܬܚ ܬܢܚ ܠܗ ܩܬܘܟܘܢ، ܐܝܢܐ ܠܐ ܝܘܚ ܟܬܝܒܐ ܠܐܟܐ ܕܚܕ ܡܣܩܕܢܐ ܗܘܚ ܩܬܘܟܘܢ ܚܕ ܡܢܕܝ ܡܪܐ، ܐܬܚ ܚܕ ܡܢܕܝ ܠܝܬܢ. ܒܬ ܗܘܚ ܓܚܟܐ ܕܘܪ ܕܘܕܠ، ܚܕ ܡܢܕܝ ܐܢܐ ܡܢܘܟܘܢ ܝܠܦܢ، ܚܕ ܡܢܕܝ ܐܚܬܘܢ ܡܢܝ ܒܝܠܦܝܬܘܢ، ܐܚܢܢ ܒܬ ܗܘܢ ܐܢܐ ܛܒܘܝܐ، ܠܝܒܐ ܠܘܝܒܐ ܗܒ ܛܘܝܐ ܩܡܝ، ܒܬ ܗܘܢ ܡܪܘܟܘܢ ܚܕ ܡܢܕܝ، ܒܬ ܗܘܚ ܓܚܟܐ ܕܘܪ ܕܘܕܠ، ܟܠܫܚ، ܝܥܢܝ ܟܠܫܢ ܝܪܚܐ ܚܕ ܣܪܝܐ ܗܘܢ ܥܡܘܟܘܢ، ܐܝܢܐ ܚܙܐ ܠܘܟܘܢ ܚܕ ܒܚܕ ܥܒܝܕܐ ܠܢ ܫܒܬܐ ܚܕ ܣܪܝܐ، ܙܐ ܥܒܝܕܐ ܠܢ ܝܘܡܐ ܚܕ ܣܪܝܐ، ܐܢܐ ܫܘܠܝ ܪܘܦܝ ܠܝ، ܫܘܠܝ ܦܘܠܚܢܐ ܪܘܦܝ ܠܝ ܐܬܐ ܠܝ ܕܡܟ ܠܝ ܠܐܟܐ. ܠܐ ܝܘܚ ܒܝܕܥܝܐ، ܗܠܐ ܠܐ ܝܘܚ ܒܝܕܥܝܐ، ܐܝܢܐ ܦܝܫܬܐ ܝܠܗ ܠܘܟܘܢ، ܚܙܚ ܐܢ ܚܘܫܘܟܘܢ ܐܬܐ ܠܗ ܡܘܚܒܐ ܠܘܟܘܢ، ܒܬ ܗܘܢ ܥܡܘܟܘܢ، ܒܬ ܐܬܢ ܟܠ ܚܘܪܙܐ ܒܬ ܗܘܝ ܠܢ ܚܕ ܦܪܝܫܐ ܦܪܝܫܐ ܡܢܕܝܢ̈ܐ ܒܬ ܗܘܚ، ܒܣ ܡܢܕܝܢ̈ܐ ܒܬ ܗܘܚ ܓܫܘܩܐ، ܦܝܠܡܐ ܒܬ ܗܘܚ ܓܫܘܩܐ، ܒܣ ܬܘܫܬܢܐ ܬܙܐ ܒܬ ܗܘܚ ܥܒܕܐ، ܒܬ ܗܘܚ ܒܝܠܦܐ. ܐܝܢܐ ܐܕܝܘܡ ܩܕ ܐܕܝܐ ܝܘܚ ܓܘ ܕܐܗܐ ܥܕܢܬܐ ܕHalloween ܝܘܚ، ܐܗܐ ܥܐܕܐ ܕܐܡܪܝܟܝ̈ܐ ܩܕ ܕܝܢܐ ܥܒܕܘ، ܠܐ ܒܥܝܢ ܒܣ ܗܡܙܡܢ، ܐܝܐ ܓܢܘܟܘܢ ܡܕܥܝܐ ܝܬܘܢ ܡܢ ܩܫܘܟܘܢ ܫܡܫܘܟܘܢ، ܐܢܐ ܠܝܬ ܠܝ ܡܢ ܕܗܘ ܡܢܕܝ ܫܘܠܐ، ܠܐ ܝܘܢ ܒܥܝܐ ܚܘܛܢ ܓܘܗ، ܟܘܢ ܐܢܐ ܒܥܝܐ ܝܘܢ ܐܗܐ ܚܘܪܙܝ، ܕܐܟܝ ܐܡܪܢ، ܐܙܠ ܩܕܡܐ، ܠܐ ܝܘܢ ܒܥܝܐ ܡܟܠܝ ܠܝ. ܐܝܬܐ ܩܐ ܐܕܝܘܡ، ܩܐ ܚܘܪܙܐ ܕܐܕܝܘܡ ܝܢ ܒܥܝܚ ܐܙܠܚ ܝܠܦܚ ܒܣ ܕܚܕ ܡܢܕܝ ܡܙܕܝܢܐ، ܩܐ ܕܐܢܝ ܥܕܢܬ̈ܐ ܡܙܕܝܢܐ ܘܪܘܚܐ ܘܗܕܟܐ ܡܢܕܝܢ̈ܐ ܝܘܚ، ܒܥܝܚ ܝܠܦܚ ܒܣ ܕܐܗܐ ܒܝܬܐ ܕܩܕ ܗܪ ܠܐܟܐ ܐܫܬܐ ܕܢܬܢ ܝܠܗ، ܫܡܗ ܝܠܗ Winchester Mystery House. ܐܝܬܐ ܡܘܕܝ ܝܠܗ ܡܣܠܐ ܕܐܗܐ Winchester Mystery House، ܐܙܠܚ ܩܕ ܬܢܢܘܟܘܢ، ܙܐ ܝܠܦܚ ܒܝܡܘܢ ܥܡܢ. ܚܘܒ، ܐܗܐ Winchester Mystery House ܝܠܗ ܒܝܬܐ ܕܡܝܩܪܬܐ Sarah Lockwood Pardee Winchester. ܝܐ ܒܣܘܪܝܬ ܓܢܢ ܡܝܩܪܬܐ ܣܪܐ. ܫܡܐ ܕܢܢܘܢܬܐ ܕܝܕܗ ܣܪܐ ܗܘܐ، ܐܠܗܐ ܡܘܢܝܚ ܠܗ، ܪܒܐ ܨܦܝܝ ܒܟܬܐ ܝܗܘܐ. ܫܡܐ ܕܐܗܐ ܡܝܩܪܬܐ ܝܠܗ ܣܪܐ. ܣܪܐ ܡܢܝ ܝܗܘܐ؟ ܣܪܐ ܝܗܘܐ ܒܟܬܐ ܕܚܕ ܢܝܡܐ ܕܡܝܩܪܐ ܘܝܠܝܡ. ܘܝܠܝܡ ܡܢܝ ܝܠܗ؟ ܘܝܠܝܡ ܗܪ ܗܘ ܒܒܘ ܡܢܕܝ، ܩܕ ܙܘܪܙܐ ܠܗ ܐܢܝ ܬܦܢܟܐ ܕWinchester. ܐܢܝ Winchester ܬܦܢܟܐ ܩܕ ܗܪ ܡܚܝܬ ܐܘܐ ܝܠܗ ܙܪܙܢܐ ܕܐܢܝ ܬܦܢܟܐ. ܐܝܬܐ ܐܗܐ ܒܟܬܐ ܡܝܩܪܬܐ ܩܕ ܝܠܗ ܒܓܒܪܐ ܩܐ ܕܐܗܐ ܐܢܫܐ، ܪܒܐ ܙܘܙ̈ܐ ܦܠܘܛܢܐ ܡܢ ܕܐܗܐ ܐܘܪܚܐ، ܡܢ ܙܪܙܬܐ ܕܐܢܝ ܬܘܦܢܓ̈ܐ. ܐܝܬܐ ܗܘܝܐ ܝܠܗ ܚܕ ܡܢ ܕܐܢܝ ܠܘܦ ܐܢܝ ܡܪ̈ܐ ܙܘܙ̈ܐ ܒܟܬܬ̈ܐ ܕܕܘܢܝܐ. ܕܝܠܗ ܡܢ ܒܬܪ ܩܕ ܢܫܘܢܘ ܕܝܠܗ ܡܝܬܐ ܚܕ ܕܪܝܐ ܙܘܙ̈ܐ ܡܛܝܐ ܝܠܗ ܩܬܘܗ. ܐܝܬܐ ܡܘܕܝ ܝܠܗ ܥܒܕܐ ܒܟܬܐ، ܡܢܝ ܝܠܗ ܡܣܠܘܗ ܡܘܕܝ ܝܠܗ، ܒܬ ܬܢܢܘܟܘܢ. ܐܗܐ ܒܟܬܐ ܕܝܢܐ ܒܓܒܪܐ ܡܘܕܝ ܝܠܗ، ܗܪ 4 ܫܢ̈ܐ ܚܕ ܚܝܘܬܐ ܪܒܐ ܫܦܝܪܐ ܗܘܝܐ ܝܠܗ ܡܢ ܢܫܘܢܘ ܗܘܝܢܐ ܚܕܝܐ ܕܘܪ ܕܘܕܠ ܒܓܒܪܐ ܝܢܐ ܚܠܘܠܐ ܒܬܫܝܕܢܐ ܐܢܫ̈ܐ ܒܬܝܢܐ، ܒܓܒܪܐ ܝܢܐ ܗܪ 4 ܫܢ̈ܐ، ܡܪܐ ܕܚܕ ܕܐܢܐ ܒܪܬܐ ܗܘܝܢܐ. ܐܝܬܐ ܐܗܐ ܒܪܬܐ ܡܝܬܐ ܝܠܗ ܗܝ ܥܕܢܬܐ. ܐܚܪܢܐ ܕܐܟܝ ܐܡܪܢ problem ܕܐܢܝ ܒܝܬܘܝܬܐ ܫܪܘܝܐ ܝܢܐ ܗܪ ܫܢܬܐ ܕ1866 ܩܕ ܢܫܘܢܐ ܕܐܗܐ ܡܝܩܪܐ ܘܝܠܝܡ ܗܪ ܗܘ ܕܩܕ ܬܘܦܢܓ̈ܐ ܙܘܪܙܐ ܠܗ ܡܝܬܐ ܝܠܗ. ܐܝܬܐ ܐܗܐ ܒܟܬܐ ܪܒܐ ܒܠܐ ܦܪ̈ܝܫܐ ܦܪ̈ܝܫܐ ܒܬܝܢܐ ܒܪܝܫܘܗ، ܗܪ ܐܡܪ ܠܗ ܩܕ مثلا ܡܘܕܝ ܝܠܗ، ܩܡ ܗܕܟܐ ܗܘܝܐ ܝܠܗ، ܩܡ ܗܕܟܐ ܠܐ ܝܠܗ ܗܘܝܐ، ܒܪܚܫ ܠܗ ܟܣ ܚܕ ܕܢܐ ܣܗܪܬܐ، ܣܗܪܬܐ ܡܪܢܐ، ܡܘ ܝܢܐ ܡܪܐ ܩܐ ܚܕ ܕܢܐ witch، مثلا، ܫܘܠܢܐ ܕܡܢܕܝ ܥܒܕܢܐ ܩܕ ܡܪܢܐ ܦܠܟܐ. ܒܪܚܫ ܠܗ ܟܣ ܚܕ ܕܢܐ ܦܠܟܐ، ܐܝܬ ܦܠܟܐ ܩܬܗ ܡܪܐ ܠܗ ܩܕ ܐܬܢ، ܐܢܝ ܡܢܕܝܢ̈ܐ ܕܝܢܐ ܒܠܛ ܩܕ ܝܢܐ ܒܪܝܫܐ ܕܝܟ ܒܐܬܝܐ، ܒܝܕܥܝܐ ܕܡܝܟܐ ܒܐܬܝܐ ܝܢܐ ܒܪܝܫܟ، ܝܠܗ ܪܘܚܐ ܕܐܢܝ ܐܢܫ̈ܐ ܩܕ ܒܬܦܢܓܐ، ܬܦܢܓܐ، ܬܦܢܓܐ. ܝܠܗ ܪܘܚܐ ܕܐܢܝ ܐܢܫ̈ܐ ܩܕ ܒܬܦܢܓܐ ܕܐܢܫܘܢ ܕܝܟ ܡܝܬܐ ܝܢܐ. ܘܐܬܝܬܐ ܩܬܗ ܡܪܢܐ ܩܕ ܡܢ ܡܥܪܒܐ ܦܠܘܛ ܐܬܢ، ܡܚ ܚܘܫ، ܝܥܢܝ ܐܢܝ ܟܠ ܐܢܝ ܣܪ̈ܒܙܐ ܩܕ ܝܢܐ ܡܝܬܐ ܠܐܟܐ ܓܘ ܡܥܪܒܐ ܡܝܬܐ ܝܢܐ. ܐܢܝ ܪܘܚܐ ܕܐܢܝ ܪܘܚܐ ܒܝܫܐ ܕܐܢܝ ܐܢܫ̈ܐ ܒܬܪܟ ܝܠܗ، ܦܠܘܛ ܡܚ ܚܘܫ، ܚܘܫ ܡܕܢܚܐ، ܚܘܫ ܠܥܠ، ܐܠܬܚ، ܐܝܟܐ ܕܐܙܠܬ ܚܘܫ، ܐܚܟܝ ܡܚ ܦܠܘܛ. ܐܝܬ ܐܗܐ ܒܟܬܐ ܡܘ ܝܠܗ ܥܒܕܐ، ܒܐܬܝܐ ܝܠܗ ܒܐܬܝܐ ܝܠܗ ܕܘܙ ܐܫܬܐ ܕܢܬ̈ܐ ܕܝܢ، ܐܝܟܐ؟ ܣܢ ܗܘܙܐ. ܬܐ ܒܐܬܝܐ ܝܠܗ ܠܐܟܐ، ܒܙܒܢܐ ܠܗ ܚܕ ܕܢܐ ܒܝܬܐ. ܐܗܐ ܒܝܬܐ ܕܝܠܗ ܒܙܒܢܗ، ܐܗܐ ܒܝܬܐ ܐܝܬ ܗܘܐ ܠܗ ܬܡܢܝܐ ܕܢ̈ܐ ܐܘܬܩ̈ܐ، ܚܕ ܒܝܬܐ ܒܙܒܢܐ ܠܗ ܡܢ ܒܝܬܘܬܐ ܟܐ ܠܝܬ ܗܘܐ ܠܗ، ܓܢܗ ܒܚܝܐ ܝܠܗ، ܐܝܬ ܗܘܐ ܠܗ ܦܠܚ̈ܐ ܫܘܠܐ ܪܒܐ ܡܪܐ ܙܘܙ̈ܐ ܗܘܐ، ܚܕ ܕܪܝܐ ܙܘܙ̈ܐ ܡܛܝ ܗܘܐ ܡܢ ܐܢܫܘܢܗ ܩܬܗ، ܐܝܬ ܗܪ ܐܝܬ ܗܘܐ ܠܗ ܚܕ ܐܘܪܚܐ ܕܦܠܛܐ ܙܘܙ̈ܐ ܩܕ ܐܢܝ ܬܘܦܢܓ̈ܐ ܗܪ ܙܪܘܙܐ ܗܘܐ. ܐܝܬ ܐܗܐ ܦܠܟܐ ܩܬܗ ܡܘ ܝܠܗ ܡܪܐ، ܡܪܐ ܠܗ ܐܬܢ، ܐܢܝ ܪܘܚܐ ܕܐܢܝ ܐܢܫ̈ܐ ܒܬܪܟ ܝܠܗ، ܡܘ ܥܒܘܕ، ܐܬܢ ܓܪܓ ܗܪ ܗܘܝܐ ܕܐܗܐ ܒܝܬܐ ܙܪܘܙܗ. ܗܪ ܗܘܝܐ ܕܡܙܝܘܕܐ ܠܕܐܗܐ ܒܝܬܐ، ܗܪ ܗܘܝܐ ܕܙܪܘܙܐ ܚܕ ܡܢܕܝ ܩܕ ܪܘܚܐ ܕܐܢܝ ܐܢܫ̈ܐ ܨܦܝܝ ܩܕ ܝܢܐ ܚܘܪ̈ܘܬܐ ܕܝܟ ܐܢܝ ܐܬܝ ܦܝܫܝ ܟܣܠܟ. ܗܪ ܓܪܓ ܗܘܝܐ ܕܙܪܘܙܐ ܒܝܬܐ، ܩܕ ܡܙܝܕܬܘܢ ܐܘܬܩ̈ܐ، ܩܕ ܐܢܝ ܪܘܚܐ ܐܬܝ ܦܝܫܝ ܟܣܠܟ، ܐܢܝ ܪܘܚܐ ܕܐܢܝ ܐܢܫ̈ܐ ܩܕ ܡܝܬܐ ܝܢܐ، ܐܬܝ ܦܝܫܝ ܟܣܠܟ، ܓܪܓ ܝܗܒܬ ܩܬܗ ܒܝܬܐ، ܓܪܓ ܚܡܝܬܘܢ، ܓܪܓ ܗܫܝܪܐ ܗܘܝܬ. ܐܝܬ ܐܗܐ ܒܟܬܐ ܡܢ ܫܢܬܐ ܕ1866 ܗܪ ܫܢܬܐ ܕ1922 ܩܕ ܡܢܝܘܚ ܠܗ، ܗܪ ܗܘܝܐ ܝܠܗ ܙܪܘܙܐ، ܗܪ ܗܘܝܐ ܝܠܗ ܡܙܝܘܕܐ، ܗܪ ܗܘܝܐ ܝܠܗ ܐܘܬܩ̈ܐ ܙܪܘܙܐ، ܗܪ ܗܘܝܐ ܝܠܗ ܡܢܕܝܢ̈ܐ ܦܪ̈ܝܫܐ ܦܪ̈ܝܫܐ ܡܙܝܘܕܐ. ܚܕ ܣܒܒ ܕܐܗܐ ܡܣܠܐ ܝܗܘܐ ܗܪ ܩܐ ܕܐܗܐ ܫܘܠܐ ܓܪܘܣܐ ܗܘܐ ܠܗ ܒܝܬܗ ܩܕ ܐܡܨܝ ܗܘܐ ܐܢܝ ܪܘܚܐ ܦܝܫܝ ܗܘܐ ܟܣܠܗ. ܚܕ ܣܒܒ ܐܚܪܢܐ ܝܗܘܐ ܩܕ ܐܢܝ ܪܘܚܐ ܒܝܫܐ، ܐܢܝ ܪܘܚܐ ܠܐ ܨܦܝܝ، ܐܡܨܝ ܗܘܐ ܥܠܕܝ ܗܘܐ ܠܗܘܢ. ܩܕ ܬܢܝܐ ܗܘܐ ܐܢܐ ܕܘܢ ܙܪܘܙܐ. ܫܘܢ ܩܬܗ ܐܡܝܪܬܐ ܗܘܐ ܦܠܟܐ، ܐܢ ܡܟܠܝܬܐ ܙܪܙܬܐ ܕܐܗܐ ܒܝܬܐ، ܡܝܬܬ. ܪܘܚܐ ܒܬ ܐܬܝ، ܚܕ ܒܠܐ ܒܬ ܡܝܬܝ ܒܪܝܫܟ. ܐܝܬ ܐܗܐ ܗܪ ܗܘܝܬ ܠܗ ܙܪܘܙܐ، ܗܪ ܗܘܝܬ ܠܗ ܡܙܝܘܕܐ. ܝܥܢܝ ܐܢ ܚܙܝܬܘܢ ܓܘ ܕܐܗܐ ܒܝܬܐ، ܐܝܬܢ ܪܒܐ ܬܪ̈ܥܢܐ ܩܕ ܦܬܚܬ ܒܬܪܗ ܓܘܝܕܐ ܝܠܗ. ܠܝܬܢ ܗܝܟ ܡܢܕܝ. ܩܡܘ؟ ܩܕ ܐܡܨܝ ܗܘܐ ܥܠܕܝ ܗܘܐ ܠܗܘܢ ܐܢܝ ܪܘܚܐ. ܬܢܝܐ ܗܘܐ ܐܗܐ، ܚܙܝ ܠܝܬ ܗܝܟ ܡܢܕܝ ܒܬܪܗ. ܦܬܚܐ ܗܘܐ ܠܗ ܬܢܝܐ ܗܘܐ ܐܗܐ، ܒܠܟܐ ܚܕ ܐܘܬܩ ܙܘܪܙܢܐ، ܚܕ ܐܘܬܩ ܐܝܬ ܠܗ، ܠܐ ܚܕ ܐܘܬܩ، okay، ܐܙܠܚ. ܐܝܢܐ ܠܐ، ܦܬܚܘܬ ܒܬܪܗ ܓܘܝܕܐ ܝܠܗ. ܝܐ مثلا ܦܠܟܢܐ ܐܝܬܢ ܩܕ ܒܚܠܢܐ ܥܒܪܢܐ ܚܕ ܒܚܕ ܓܘ ܫܡܝܐ، أصلا ܠܝܬܢ ܗܝܟ ܡܢܕܝ، ܥܠܘܝ ܝܠܗ، ܥܒܪܢܐ ܓܘ سقف. ܗܕܟܐ ܫܘܠܢܐ ܥܒܕ ܠܗ ܪܒܐ، ܚܕ ܡܪܐ ܕܡܘܚܐ ܚܕ ܡܝܩܪܬܐ ܗܘܐ، ܩܕ ܗܕܟܐ ܫܘܠܢܐ ܥܒܕ ܠܗ. ܐܝܬܐ ܡܢ ܫܢܬܐ ܕ1886 ܗܪ ܫܢܬܐ ܕ1922، ܐܗܐ ܒܟܬܐ ܟܡܐ ܫܢ̈ܐ ܗܘܝܐ ܝܠܗ؟ ܐܢܐ ܚܕܟܐ ܡܢ ܡܢܕܝ ܓܒܐ 86، ܗܪ 1920، ܩܪܝܒܐ ܕ66 ܫܢ̈ܐ، 67 ܫܢ̈ܐ، ܠܐ ܝܘܢ ܒܝܕܥܝܐ. ܗܐ، ܗܝ، ܠܐ، ܡܢ ܫܢܬܐ ܕ1866 ܗܪ 22، ܥܒܕܢܐ 48، 28، 66 ܫܢ̈ܐ. ܗܝ، 44 ܫܢ̈ܐ. لا بابا، 64 ܫܢ̈ܐ. ܗܠܐ، ܟܡܐ ܫܢ̈ܐ ܗܘܝܬ ܠܗ ܙܪܘܙܐ، ܐܗܐ ܗܪ ܕܘܝܡܐ ܕܡܘܬܗ. ܐܝܬܐ ܐܗܐ ܒܝܬܐ ܐܘܚܟܐ ܕܓܘܪܐ ܝܠܗ، ܐܚܢܢ ܕܘܙܘܬܐ ܐܝܬ ܗܘܐ ܠܢ ܚܕ ܕܢܐ tour ܚܫ ܠܢ ܡܢ ܬܝܡܐ ܕAMB، ܚܫ ܠܢ ܬܡܐ ܩܕ ܐܝܬ ܗܘܐ ܠܢ ܚܕܟܡܐ ܕܢܐ ܡܢܕܝܢ̈ܐ، record ܥܒܕ ܠܢ ܬܡܐ، ܚܝܫܚ ܗܘܐ ܩܕ ܗܡܙܘܡܚ ܗܘܐ ܡܢ ܕܐܢܝ ܐܢܫ̈ܐ، ܡܢ ܬܝܡܐ ܕAMB ܚܝܫܚ ܗܘܐ ܪܒܐ ܡܢܕܝܢ̈ܐ ܣܘܕܢ̈ܐ ܐܝܬ ܠܢ ܩܕ ܒܚܝܠܐ ܕܐܠܗܐ ܡܨܚ ܫܟܠܐ ܦܝܠܡܐ ܩܕ ܝܘܟܘܢ ܡܚܙܚ ܠܗ. ܐܝܬܐ ܐܗܐ ܒܝܬܐ ܐܘܚܟܐ ܕܓܘܪܬܐ ܙܘܪܙܬܐ ܝܠܗ، ܩܕ ܐܗܐ ܒܝܬܐ ܐܝܬ ܠܗ ܩܘܪܒܐ ܒ10,000 ܕܢܐ ܦܢܓܪ̈ܢܐ. 36 ܫܢ̈ܐ. ܡܪܣܝ ܩܐ ܡܬ ܩܕ ܩܐ ܕܝܝ ܡܢܕܝ ܥܒܝܕܐ ܠܟܝ. ܒܠܐ، ܡܚܒܘܪܐ ܝܢܐ ܩܬܝ ܩܕ ܟܡܐ؟ 36 ܫܢ̈ܐ ܓܪܫܬ ܠܗ ܙܪܙܬܐ ܕܐܗܐ ܒܝܬܐ. ܗܝ، ܐܝܬܐ ܐܗܐ ܒܝܬܐ ܐܝܬ ܠܗ ܩܘܪܒܐ ܒ10,000 ܕܢܐ ܦܢܓܪ̈ܢܐ. ܐܗܐ ܒܝܬܐ ܐܝܬ ܠܗ 2,000 ܕܢܐ ܬܪ̈ܥܢܐ. ܐܝܢܐ ܪܒܐ ܡܪܐ ܡܢ ܕܐܢܝ ܬܪ̈ܥܢܐ ܒܠܟܐ ܕܐܣܢ ܗܪ ܦܬܚܘܬ ܠܝܬ ܗܝܟ ܡܢܕܝ ܒܬܪܗ. ܝܥܢܝ ܙܘܪܙܘܢܐ ܩܐ ܥܠܕܝܬܐ ܕܪܘܚܐ. ܐܝܬ ܠܗ 160 ܕܢܐ ܐܘܬܩ̈ܐ. ܩܕ ܪܒܐ ܝܢܐ. ܝܥܢܝ 160 ܕܢܐ ܐܘܬܩ̈ܐ، ܩܡܘܕܝ ܝܘܢ ܒ160 ܕܢܐ ܐܘܬܩ̈ܐ؟ ܟܡܐ ܕܢܐ ܪܘܚܐ، ܟܡܐ ܕܢܐ ܐܢܫ̈ܐ ܡܝܬܐ ܗܘܐ. ܬܚܡܢ 160 ܕܢܐ ܐܘܬܩ̈ܐ ܗܘܝ، ܓܘ ܟܠ ܐܘܬܩܬܐ ܐܢܐ ܐܪܒܥܐ ܓܢܝܗܝ ܕܡܟܝ، 160 ܪܘܚܐ. ܚܘܪܐ ܕܘܣܬܢܐ ܒܝܬܝ ܕܡܟܝ ܡܘܕܝ ܕܠܚ، ܐܚܢܢ ܓܘ ܟܠ ܐܘܬܩܐ ܐܪܒܥܐ ܓܢܝܗܝ، ܪܒܐ ܐܢܫ̈ܐ ܡܝܬܐ ܗܘܐ ܒܕܐܗܐ ܬܘܦܢܓܝ. ܬܐ ܗܪ ܗܘܝܬ ܠܗ ܙܪܘܙܐ، ܗܪ ܗܘܝܬ ܠܗ ܡܙܝܘܕܐ ܠܕܐܗܐ ܒܝܬܐ. ܚܕ ܡܢܕܝ ܣܘܕܢܐ ܕܐܗܐ ܒܝܬܐ ܐܝܬܢ ܪܒܐ ܡܢ ܕܐܢܝ ܓܘ ܒܝܬܐ، ܝܥܢܝ ܩܣܡܬܐ ܓܘ ܒܝܬܐ ܐܝܬܢ، أصلا ܠܝܬ ܠܗܘܢ ܚܕ استفادة. ܝܥܢܝ ܐܝܬܠܗ ܐܗܐ ܒܝܬܐ ܐܝܬܠܗ 13 ܕܢ̈ܐ ܗܡܡ̈ܐ. ܐܝܢܐ ܗܝܟ ܚܕ ܡܢܝܗܝ ܠܐ ܝܢܐ ܦܠܚܢܐ، ܚܕ ܗܡܡܐ ܐܚܟܝ ܦܠܚܢܐ ܝܠܗ. ܩܡܘ؟ ܩܕ ܐܝ ܓܘܪ ܕܐܡܝܪܝ، ܩܐ ܥܠܕܝܐ ܗܘܐ ܠܗܘܢ ܐܢܝ ܪ̈ܘܚܐ ܩܕ ܝܢܐ ܒܐܬܝܐ ܬܡܐ ܩܬܘ ܡܢܕܝ ܒܥܒܕܐ. ܡܝܩܪܬܐ ܣܪܐ ܚܪܘܓܐ ܝܠܗ ܥܠ ܕܐܗܐ ܒܝܬܐ ܩܘܪܒܐ ܕ5 ܡܠܝܘܢ ܕܘܠܪ̈ܐ. ܩܕ ܒܙܘܙ̈ܐ ܕܐܕܝܐ ܕܝܢܐ ܗܣܒ ܥܒܕܘ، ܝܥܢܝ ܗܘ ܙܘܙ̈ܐ ܕܩܕ ܕܗܝ ܥܕܢܬܐ ܚܘܪܓܬܘ ܠܢ ܐܕܝܐ ܒܥܝܐ ܗܘܐ ܚܪܓܐ ܗܘܐ ܠܗ، ܩܘܪܒܐ ܕ71 ܡܠܝܘܢ ܕܘܠܪ̈ܐ ܐܗܐ ܒܟܬܐ ܚܪܓܐ ܗܘܐ ܩܕ ܐܗܐ ܒܝܬܐ ܙܪܙܐ ܗܘܐ ܠܗ. 71 ܡܠܝܘܢ ܕܘܠܪ̈ܐ. 71 ܡܠܝܘܢ ܕܘܠܪ̈ܐ. ܪܒܐ ܙܘܙ̈ܐ ܝܢܐ، ܗܐ؟ ܬܚܡܢܐ ܕܠܗ. ܐܢܐ 71 ܡܠܝܘܢ ܕܘܠܪ̈ܐ ܝܗܒܐ ܠܟ ܡܘ ܒܬ ܥܒܕܬ ܗܘܐ؟ ܐܢܐ ܒܝܕܥܝܐ ܝܘܢ ܡܘ ܒܬ ܥܒܕܢ ܗܘܐ. 71 ܡܠܝܘܢ ܕܘܠܪ̈ܐ. ܗܝ، 71 ܡܠܝܘܢ ܕܘܠܪ̈ܐ ܝܗܘܐ ܐܗܐ ܡܢܕܝ، ܩܕ ܝܗܘܐ ܙܪܘܙܘ، ܐܗܐ ܒܝܬܐ ܙܘܪܙܬܘ ܗܘܐ 71 ܡܠܝܘܢ ܕܘܠܪ̈ܐ ܝܗܘܐ ܛܝܡܐ ܕܐܗܐ ܡܣܠܐ، ܦܠܛܚ ܡܢ ܕܐܗܐ ܡܣܠܐ. ܐܕܝܐ، ܩܡܘ ܝܢܐ ܒܐܡܪܐ ܐܗܐ ܒܝܬܐ ܝܠܗ ܪܒܐ mysterious، ܪܒܐ ܡܪܐ ܕܪ̈ܙܐ، ܡܪܐ ܕ، ܣܘܪܝܬ mysterious ܡܘ ܝܠܗ؟ ܛܫܝܘܬܐ، ܪܒܐ ܡܪܐ ܕܛܫܝܘܬܐ ܚܕ ܒܝܬܐ ܝܠܗ. ܩܡܘ؟ ܟܘ ܒܐܡܪܐ ܪܒܐ ܐܢܫ̈ܐ ܕܐܟܝ ܒܝܕܥܝܐ ܝܬܘܢ، ܪܒܐ ܐܢܫ̈ܐ ܓܘ ܙܕܥܝ ܡܢ ܪܘܚܐ، ܐܢܐ ܓܢܝ ܓܘ ܙܕܥܢ، ܚܕ ܒܚܕ ܚܕ ܡܢܕܝ ܐܬܝ، ܚܕ ܒܚܕ ܚܕ ܡܢܕܝ ܐܕܝ ܐܬܝ ܒܬܪܝ ܐܢܐ ܘܠܐ ܚܕ، ܬܠܩܢ ܓܢܝ. ܐܝܢܐ ܐܝ ܓܘܪ ܩܕ ܐܡܪܢ، ܐܗܐ ܒܟܬܐ ܐܝܬ ܗܘܐ ܠܗ ܪܒܐ ܙܕܘܥܬܐ ܡܢ ܪܘܚܐ، ܐܝܢܐ ܩܕ ܓܘܪ ܩܬܘܟܘܢ ܐܡܝܪܝ، ܐܝ ܣܗܪܬܐ، ܦܠܫܐ ܩܕ ܕܝܠܗ ܒܪܚܫܐ ܟܣܠܗ ܐܗܐ ܒܟܬܐ، ܐܝܐ ܩܬܘ ܐܡܪܐ ܠܗ ܩܢ ܐܢܬ ܙܪܙܬܐ ܕܐܗܐ ܒܝܬܐ ܚܡܝܬܐ، ܐܢܝ ܪܘܚܐ ܒܝܫܐ ܒܬ ܐܬܝ ܒܬܪܟ، ܐܢܝ ܪܘܚܐ ܒܝܫܐ ܒܬ ܐܬܝ ܚܒܠܐ ܒܬ ܡܝܬܝ ܒܪܝܫܟ، ܟܘܢ ܐܢܝ ܐܢܫܘܢ ܕܝܟ ܝܠܗ ܩܬܝ ܩܛܝܠܐ، ܝܥܢܝ ܐܘܐ ܓܘܪ ܕܝܟ ܣܒܒ ܗܘܐ ܠܗ ܩܕ ܐܢܝ ܡܝܬܝ. So ܐܬܢ ܓܪܝ ܩܬܝ ܙܪܙܬ ܒܝܬܐ ܩܕ ܠܐ ܦܝܫܝ ܒܝܫܐ، ܝܥܢܝ ܗܘܝ ܐܬܝ ܬܡܐ ܚܝܝ. ܐܝܢܐ ܐܚܢܢ ܒܟܬܐ ܐܚܢܢ ܪܒܐ ܓܘܪܬܐ ܕܩܬܘ ܗܘܐ ܡܣܠܐ، ܘܗܪ ܗܘܝܬ ܠܗ ܙܪܘܙܐ ܘܚܕܟܡܐ ܙܘܙ̈ܐ ܚܘܪܓܬܐ ܝܠܗ، ܩܕ ܐܗܐ ܡܣܠܐ ܡܢܕܝ ܥܒܕܐ ܠܗ. ܐܝܬܐ ܓܘ ܕܐܗܐ ܒܝܬܐ ܪܒܐ ܚܙܝܐ ܝܢܐ ܐܢܫ̈ܐ، ܝܥܢܝ ܐܢܫ̈ܐ ܩܕ ܚܝܫܐ ܝܢܐ ܚܙܝ ܠܗ، ܝܥܢܝ ܐܢܝ ܦܠܚ̈ܐ ܬܡܐ ܪܒܐ ܗܘܝܐ ܝܢܐ ܡܣܠܐ ܩܨܬ̈ܐ ܦܪ̈ܝܫܐ ܦܪ̈ܝܫܐ ܩܕ ܚܙܝܐ ܝܢܐ ܪܘܚܐ ܓܘ ܕܗܘ ܒܝܬܐ. ܐܝܬܐ ܐܚܢܢ ܓܢܢ ܥܕܢܐ ܕܚܝܫܐ ܝܘܚ ܗܘܐ ܡܢ ܬܝܡܐ ܕAMB ܩܕ ܬܡܐ ܦܝܠܡܐ ܫܘܠܐ ܫܩܠܢ، ܫܟܠܐ ܫܘܠܐ ܩܕ ܒܪܚܫܐ ܝܘܚ ܗܘܐ ܫܩܠܚ ܗܘܐ ܠܗ ܚܙܚ ܗܘܐ ܠܗ ܒܝܬܐ، ܚܙܐ ܠܢ ܚܕ ܕܢܐ. ܩܕ ܥܕܢܐ ܕܬܝܡܐ ܕAMB ܒܪܚܫܐ ܗܘܐ ܩܕ ܐܙܠܐ ܝܬܒܐ ܗܘܐ ܓܘ ܡܫܝܢܐ، ܐܢܐ ܚܫ ܠܝ ܗܡܡ ܚܪܝܫܐ. ܬܡܐ ܝܕܥ ܠܝ ܩܕ ܚܕ ܡܢܕܝ ܒܬܪܝ ܝܠܗ، ܘ ܐܝ ܓܘܪ ܩܕ ܡܢ ܫܩܝܠܘܟ ܐܗܐ ܦܝܠܡܐ، ܐܝܬܐ ܐܙܚ ܚܙܚ ܠܗ ܩܕ ܚܙܚ ܕܐܟܝ ܗܘܝܬ ܠܗ ܡܣܠܐ، ܝܥܢܝ ܛܠܒ ܠܢ ܡܢܗ ܩܕ ܝܗܒܝ ܠܗܘܢ ܐܢܝ ܦܝܠܡܐ ܩܕ ܝܢܐ ܫܩܝܠܐ ܡܢܢ ܩܕ ܚܙܚ ܗܘܐ ܒܬܪ ܕܝܗ ܡܘ ܐܝܬ ܗܘܐ، ܘܐܢܝ ܦܝܠܡܐ ܫܩܝܠܐ ܠܢ، ܐܗܐ ܚܙܝܐ ܠܢ. ܐܙܚ ܚܙܚ، ܐܙܚ ܚܙܚ ܡܘ ܚܙܝܚ. ܐܚܢܢ ܕܝܘܚ ܒܚܝܫܐ ܬܡܐ ܡܢ ܓܘ ܕܒܝܬܐ، ܕܘܙܘܬܐ ܪܒܐ ܚܙܐ ܠܢ ܡܢ ܒܢܝܐ ܕܐܗܐ ܒܝܬܐ، ܡܢ ܓܘܪܐ ܕܩܕ ܝܢܐ ܒܝܬܐ ܙܘܪܙܘ، ܚܙܐ ܠܢ ܪܒܐ ܡܢܕܝܢ̈ܐ ܩܕ ܒܐܬܝܐ ܝܢܐ ܥܠ ܥܝܢܐ. ܐܝܬܐ ܐܗܐ ܒܟܬܐ ܐܙܚ ܚܕܟܐ ܗܡܙܡܚ ܒܣ ܕܓܘ ܕܒܝܬܐ ܩܕ ܚܙܚ ܕܐܟܝ ܙܘܪܙܘ ܝܢܐ، ܕܐܟܝ، ܡܘܕܝ ܓܪܒܝ ܝܢܐ، ܟܡܐ ܦܠܚ̈ܐ ܗܘܝܢܐ ܩܕ ܙܪܘܙܘ، ܗܪ ܗܘܝܢܐ ܟܠ ܝܘܡܐ ܙܪܘܙܐ، ܟܠ ܝܘܡܐ ܙܪܘܙܐ، ܗܪ ܗܘܝܢܐ ܠܐ ܝܢܐ ܟܠܝܐ، ܗܘܝܢܐ 24 ܣܥܬ̈ܐ ܗܘܝܢܐ ܙܪܘܙܐ ܒܝܬܐ. ܚܙܚ ܩܕ ܕܐܟܝ ܗܘܝܬ ܠܗ، ܝܥܢܝ ܕܐܟܝ ܗܘܝܬ ܠܗ، ܝܥܢܝ ܟܡܐ ܫܢ̈ܐ ܐܡܪܚ، 36 ܫܢ̈ܐ، 36 ܫܢ̈ܐ ܗܘܝܢܐ ܙܪܘܙܐ ܒܝܬܐ، ܚܘܒ، ܚܕ ܡܢܕܝ ܓܪܓ ܚܕ ܡܢܕܝ ܕܡܝ. ܐܝܬܐ ܒܐܡܪܐ ܝܢܐ ܩܕ ܐܗܐ ܒܝܬܐ ܠܝܬ ܗܘܐ ܠܗ ܗܝܟ ܢܩܫܐ، ܗܝܟ ܚܕ ܓܘܪܐ ܩܕ ܗܘܝܐ ܗܘܐ ܡܠܘ ܚܙܝ ܗܘܐ، ܚܕ ܘܪܩܐ ܩܕ ܗܘܝܐ ܗܘܐ ܡܠܘ ܚܙܝ ܗܘܐ، ܬܢܝ ܗܘܐ ܠܐܟܐ ܗܕܟܐ ܕܐܟܝ ܠܗ، ܠܐܟܐ ܗܕܟܐ ܕܐܟܝ ܗܘܐ ܠܗ، ܠܝܬ ܗܘܐ ܠܗ. ܝܥܢܝ ܗܪ ܗܘܝܬ ܠܗ ܒܟܬܐ ܡܙܝܘܕܐ ܥܠ ܕܐܗܐ ܒܝܬܐ، ܝܥܢܝ ܓܘ ܐܢܓܠܝܣܝ ܒܐܡܪܐ ܝܢܐ ܩܕ blueprint ܠܝܬ ܗܘܐ ܠܗ ܐܗܐ ܒܝܬܐ، ܝܥܢܝ ܗܪ ܗܘܝܬ ܠܗ ܓܢܗ ܡܙܝܘܕܐ، ܐܬܝܬ ܠܗ ܐܡܪܬ ܠܗ ܠܐܟܐ ܗܕܟܐ ܥܒܕܘܢ ܠܗ، ܠܐܟܐ ܗܕܟܐ ܥܒܕܘܢ ܠܗ، ܝܥܢܝ ܠܐ ܝܢܐ ܚܫܬܐ ܡܢ ܚܕ ܕܐܢܐ ܢܩܫܐ. ܐܝܢܐ ܗܪ ܒܕܐܗܐ ܓܘܪܐ ܩܕ ܗܕܟܐ ܠܐ ܒܢܩܫܐ ܚܫܬ ܠܗ، ܐܗܐ ܒܝܬܐ ܪܒܐ ܫܦܝܪܐ ܚܕ ܒܝܬܐ ܡܒܝܘܢ ܠܗ. ܟܘܢܟ ܡܢ ܢܙܪܐ ܕܒܪܢܝܘܬܐ ܘܗܕܟܐ ܫܘܠܢܐ ܕܒܢܝܐ ܪܒܐ ܝܗܘܐ ܚܕ ܒܟܬܐ ܡܪܬ ܗܘܫ، ܪܒܐ ܫܘܠܫܬ ܠܗ ܩܕ ܫܦܝܪܐ ܙܪܙܐ ܠܗ ܐܗܐ ܒܝܬܐ. ܐܝܬܐ ܐܗܐ ܡܝܩܪܬܐ ܣܪܐ، ܢܢܘܢ ܕܝܠܗ ܐܗܐ ܣܪܐ، ܐܝܬ ܗܘܐ ܠܗ ܪܒܐ ܡܢܕܝܢ̈ܐ ܩܕ ܪܒܐ ܢܝܫܢܩ̈ܐ، ܟܡܐ ܚܒܒܐ ܚܘܫܘ ܟܬܝܒܐ ܗܘܐ ܡܢ ܪܒܐ ܢܝܫܢܩ̈ܐ. ܐܝܬܐ ܪܒܐ ܡܢ ܕܐܢܝ ܢܝܫܢܩ̈ܐ ܝܢܐ ܫܘܡܪ̈ܐ، ܪܒܐ ܡܢ ܕܐܢܝ ܢܝܫܢܩ̈ܐ ܝܢܐ ܢܝܫܢܩ̈ܐ ܕحيوانات، ܢܝܫܢܩ̈ܐ ܕ، مثلا، spider ܡܘ ܝܠܗ ܗܘܝܐ ܒܣܘܪܝ؟ ܐܙܠܐ ܟܘܫܐ. ܐܙܠܐ ܟܘܫܐ. ܝܐ ܐܙܠܐ ܝܐ ܐܙܠܐ ܟܘܫܐ، ܚܕ ܡܢ ܕܐܢܝ ܟܘܫܐ، ܥܠ ܟܘܫܐ ܐܝܬ ܗܘܐ ܠܗ ܪܒܐ ܡܢܕܝ. ܐܝܬܐ ܪܒܐ ܚܙܝܬܘܢ ܝܥܢܝ ܦܢܓܪ̈ܢܐ ܕܝܗ ܒܝܬܐ ܝܢܐ ܬܘܪܐ ܕܐܙܠܐ ܟܘܫܐ. ܐܝܬܐ ܐܝܬ ܗܘܐ ܠܗ ܪܒܐ ܥܠ ܫܘܡܪܐ ܕܐܗܐ ܒܟܬܐ، ܪܒܐ ܡܢ ܢܝܫܢܩ̈ܐ ܕܫܘܡܪܐ ܕܪܒܐ ܚܘܫܘ ܟܬܝܒܐ ܝܗܘܐ ܫܘܡܪܐ ܕ7، ܫܘܡܪܐ ܕ11، ܫܘܡܪܐ ܕ13، ܫܘܡܪܐ ܕ13 ܪܒܐ ܒܚܙܝܬܘܢ ܠܗ ܓܘ ܒܝܬܐ، ܐܢ ܐܙܝܬܘܢ ܚܙܝܬܘܢ ܠܗ ܒܝܬܐ، ܕܘܠܫ ܢܬܢ ܣܢܘܙܠ. ܐܝܬܐ ܥܠ ܫܘܡܪܐ ܕ13 ܪܒܐ ܐܝܬ ܗܘܐ ܠܗ، ܪܒܐ ܟܡܐ ܚܒܒܐ ܠܗ ܫܘܡܪܐ، ܝܥܢܝ ܪܒܐ ܕܘܫܬܢ ܒܝܬܐ ܐܙܝܬܘܢ ܚܙܝܬܘܢ ܠܗ، ܐܝܬܢ 13، 13 ܪܒܐ ܚܙܝܬܘܢ ܠܗ ܫܘܡܪܐ، ܝܥܢܝ ܟܠ ܡܢܕܝ ܒܫܘܡܪܐ ܙܘܪܙܬܘܢ ܠܗ. ܐܝܬܐ ܚܕ ܡܢܕܝ ܩܕ ܐܝܬܢ ܐܗܐ ܒܝܬܐ ܐܘܚܟܐ ܕܓܘܪܐ ܝܠܗ ܒܐܡܪܐ ܝܢܐ ܩܕ ܗܪ ܡܫܟܘܚܐ ܝܢܐ ܬܙܐ ܐܘܬܓܐ ܓܘ ܕܐܗܐ ܒܝܬܐ. ܚܕ ܐܘܬܓܐ ܬܙܐ ܩܕ ܐܡܪܝ 160 ܕܐܢܐ ܐܘܬܓܐ ܐܝܬܢ، ܬܙܘܝܬܐ ܚܕ ܐܘܬܓܐ ܡܘܫܟܚܐ ܝܢܐ ܩܕ ܗܘܝܬ ܠܗ 161، ܐܘܬܓܐ ܕ161 ܠܗ ܫܡܗ ܝܠܗ Daisy's room. Daisy ܝܢܐ ܐܢܝ ܘܪܕܐ، ܒܕܡܝܐ ܝܢܐ ܠܘܪܕܐ ܓܘܢܒܚܢܐ، ܐܢܝ ܝܢܐ ܐܝܬ ܗܘܐ ܠܗ ܪܒܐ ܒܐܡܪܐ، ܟܡܐ ܚܒܒܐ ܠܗܘܢ ܐܢܝ ܘܪܕܐ، ܬܘ ܕܪܐ ܕܒܝܬܐ ܕܐܗܐ، ܗܡܙܡܚ ܒܣܘ، ܐܝܬܢ ܪܒܐ ܡܢ ܕܐܢܝ ܘܪܕܐ ܩܕ ܙܪܝܥܬ ܠܗ ܘܪܒܐ ܟܡܐ ܚܒܒܐ ܠܗܘܢ ܐܢܝ ܘܪܕܐ. ܐܝܬܐ ܓܘ ܕܒܝܬܐ ܐܝ ܓܘܪܐ ܕܐܡܪܝ ܩܕ ܐܗܐ ܒܥܝܐ ܗܘܐ، ܐܗܐ ܒܟܬܐ ܒܥܝܐ ܗܘܐ ܥܠ ܕܝܗܒܐ ܠܗܘܢ ܐܢܝ ܪ̈ܘܚܐ ܩܕ ܠܐ ܐܬܝ ܗܘܐ ܒܪܘ، ܠܐ ܬܢܝ ܗܘܐ ܩܬܘ ܩܕ ܩܡ ܡܘܟܠܝܬܘ ܕܐܬܢ، ܗܪ ܗܘܝܬ ܠܗ ܙܪܘܙܐ ܡܢܕܝܢ̈ܐ ܦܪ̈ܝܫܐ ܦܪ̈ܝܫܐ ܓܘ ܒܝܬܐ ܩܕ ܥܠ ܕܝܗܒܐ ܠܗܘܢ ܐܢܝ ܪ̈ܘܚܐ. ܪܒܐ ܐܝܬܢ ܬܪ̈ܥܢܐ ܩܕ ܦܬܚܬ ܠܝܬ ܒܪܐ ܗܝܟ ܡܢܕܝ. ܝܐ ܛܒܩܐ ܬܠܬܝܐ ܕܒܝܬܐ ܚܕ ܕܐܢܐ ܬܪܥܐ ܦܬܚܘܬ ܒܢܦܠܐ ܥܠ ܐܪܥܐ مثلا، ܠܝܬܢ ܗܝܟ ܡܢܕܝ، ܝܥܢܝ ܒܪܘ. ܐܚܟܝ ܙܘܪܙܬܐ ܝܠܗ ܩܕ ܬܢܝܢܐ ܗܪ ܙܪܘܙܐ ܝܢܐ، ܗܪ ܐܝܬܢ ܒܬܪ ܕܐܗܐ ܚܕ ܡܢܕܝ. ܝܥܢܝ ܟܒܝܢܬ، ܐܫܟܒܐ. ܐܫܟܒܐ ܕܝܬ ܦܬܚܐ، ܒܫܟܒ ܠܐ، ܐܫܟܒ. ܐܫܟܒ ܕܝܬ ܦܬܚܐ، ܒܪܐ ܚܕ ܐܘܬܓܐ ܐܚܪܬܐ ܝܠܗ. ܠܐ ܝܠܗ ܐܫܟܒ ܩܕ ܡܬܬ ܚܕ ܡܢܕܝ ܓܘܗ، ܬܪܥܐ ܦܬܚܘܬ ܓܘܝܕܐ ܝܠܗ، ܠܝܬ ܗܝܟ ܡܢܕܝ ܒܪܘ. ܗܕܟܐ ܫܘܠܢܐ ܪܒܐ ܗܘܝܬ ܠܗ ܓܘ ܕܐܗܐ ܒܝܬܐ ܩܕ ܐܝ ܓܘܪܐ ܕܐܡܪܝ ܩܕ ܥܠ ܕܝܗܒܐ ܠܗܘܢ ܐܢܝ ܪ̈ܘܚܐ. ܗܪ ܐܘܬܓܐ ܡܫܟܘܚܐ ܝܢܐ، ܗܪ ܡܢܕܝܢ̈ܐ ܦܪ̈ܝܫܐ ܦܪ̈ܝܫܐ ܡܫܟܘܚܐ ܝܢܐ. ܚܕ ܕܐܢܐ ܐܘܬܓܐ ܐܝܬܢ ܩܕ ܒܐܡܪܐ ܒܕܡܝܐ ܝܠܗ ܠܚܕ ܕܐܢܐ ܟܘܣܝܬܐ، ܝܥܢܝ ܒܟܠܝܐ ܕܥܕܢܐ ܕܐܪܠܝܓܐ ܕܐܗܐ ܐܘܬܓܐ ܒܟܠܝܐ ܚܕ ܕܐܢܐ ܗܕܟܐ ܟܘܣܝܬܐ ܫܘ ܥܠܘܝܐ ܕܪܝܫܘ ܝܠܗ، ܕܝܬ ܗܡܙܘܡܐ ܩܐܠܗ ܦܪܬܘܠܐ ܝܠܗ، ܠܐ ܡܕܥܝܐ ܩܡܘ ܝܠܗ ܙܘܪܙܬܐ ܐܘܬܓܐ، ܐܝܢܐ ܙܘܪܙܬܐ ܝܠܗ. ܐܝܬܐ ܓܢܗ ܓܘ ܐܗܐ ܡܝܩܪܬܐ ܣܪܐ، ܟܠ ܠܝܠܐ ܓܘ ܚܕ ܐܘܬܓܐ ܕܡܟܐ ܗܘܐ. ܡܪܢܬܐ ܗܘܐ. ܡܪܢܬܐ ܗܘܐ. ܗܝ، ܩܕ ܥܠ ܕܝܗܒܐ ܠܗܘܢ ܐܢܝ ܪ̈ܘܚܐ، ܬܢܝܐ ܗܘܐ ܐܢܐ ܠܐ ܝܘܢ مثلا ܓܘ ܕܐܗܐ ܐܘܬܓܐ، ܚܕ ܒܠܝܠܐ ܐܙܠܝ ܗܘܐ ܓܘ ܕܐܗܐ ܐܘܬܓܐ، ܬܪܥܐ ܦܬܚܝ ܗܘܐ ܠܗ ܬܢܝ ܗܘܐ ܣܪܐ، ܠܝܬ ܣܪܐ. ܦܠܛܐ ܒܬ ܐܙܠ ܗܘܐ ܕܡܟܐ ܗܘܐ ܓܘ ܚܕ ܐܘܬܓܐ ܐܚܪܬܐ، ܬܡܐ ܒܬ ܐܙܠܝ ܗܘܐ ܐܚܪܢܐ ܦܬܚܝ ܗܘܐ ܠܗ ܬܪܥܐ ܣܪܐ، ܣܪܐ ܠܝܬ. ܩܐ ܥܠ ܕܝܗܒܐ ܠܗܘܢ ܐܢܝ ܪ̈ܘܚܐ، ܫܝܕܢܬܐ ܗܘܐ. ܐܝܬܐ ܟܠ ܠܝܠܐ ܓܘ ܚܕ ܐܘܬܓܐ ܕܡܟܐ ܗܘܐ. ܚܕ ܕܐܢܐ ܐܘܬܓܐ ܐܝܬ ܗܘܐ ܠܗ ܪܒܐ ܟܡܐ ܚܒܒܐ ܗܘܐ ܠܗ، ܙܘܕܐ ܕܠܝܠܘ̈ܬܐ ܬܡܐ ܟܐ ܥܒܕܐ ܗܘܐ ܠܗܘܢ، ܐܝܬܐ ܗܪ ܓܘ ܕܗܘ ܐܘܬܓܐ ܕܡܝܬ ܠܗ. ܐܕܝܐ ܐܗܐ ܐܘܬܓܐ ܝܗܘܐ ܚܕ ܡܢ ܕܐܢܝ ܐܘܬܓ̈ܐ ܠܐ ܒܓܘܪܐ ܕܒܝܬܐ، ܪܒܐ ܟܡܐ ܚܒܒܐ ܗܘܐ ܠܗ ܚܘܫܘ ܫܬܝܐ ܗܘܐ ܡܢ ܕܗܘ ܐܘܬܓܐ. ܬܡܐ ܟܐ ܦܝܫܐ ܗܘܐ ܗܡܫܐ. ܐܝܬ ܬܡܐ ܡܝܬܐ ܝܠܗ ܓܘ ܕܗܘ ܐܘܬܓܐ ܕܪܒܐ ܟܐ ܡܚܒܐ ܗܘܐ ܠܗ، ܓܘ ܕܗܘ ܐܘܬܓܐ ܝܠܗ ܡܝܬܐ. ܪܘܚܐ ܡܫܟܘܚܘܢ ܠܡ ܕܡܘܝܢܐ ܒܕܘ ܬܪܥܐ ܦܬܚܘܢ ܣܪܐ، ܒܝ ܣܪܐ ܠܐܟܐ ܝܠܗ. ܗܝ ܥܕܢܬܐ ܕܝܢܐ ܩܕ ܬܡܐ ܗܘܝܬ ܠܗ ܘܡܫܟܘܚܘܢ ܚܝܘܗ ܒܫܩܠܘܢ ܒܚܫܒܢ، ܡܢ ܕܐܚܢܢ ܕܐܟܝ ܡܝܬܐ ܝܠܗ. ܐܝܢܐ ܗܝ ܐܝܬ ܙܪܣܬܐ ܕܐܗܐ ܒܝܬܐ، ܡܨܐ ܠܘܟ ܚܕ ܓܘܪܐ ܗܘܐ ܩܕ ܗܡ ܥܡ ܣܒܐ ܡܪܝܚܐ ܗܘܐ ܠܗ ܙܪܣܬܐ ܕܐܗܐ ܒܝܬܐ. ܗܡ ܩܕ ܗܝ ܥܕܢܬܐ ܕܩܕ ܓܢܗ ܕܝܠܗ ܟܡܐ ܕܥܒܪܐ ܒܫܢ̈ܐ، ܒܕܒܩ ܠܗ ܡܪܥܐ ܕarthritis، ܒܕܒܩ ܠܗ ܡܪܥܐ ܕܓܪ̈ܡܐ، ܩܕ ܠܐ ܝܠܗ ܒܫܘܪܐ ܪܒܐ ܐܘܪܚܐ ܐܙܠܐ، ܠܐ ܝܠܗ، ܐܚܢܢ ܟܡܐ ܕܥܒܪ ܠܗ ܒܫܢ̈ܐ، ܠܐ ܝܠܗ ܒܫܘܪܐ ܪܒܐ ܓܘܓܐ، ܠܐ ܝܠܗ ܒܫܘܪܐ ܪܒܐ ܨܦܝܝ ܡܢܕܝ ܥܒܕܐ. ܦܠܟܢܐ ܕܝܠܗ ܙܪܘܙܐ، ܚܕ ܐܘܬܓܐ ܩܕ ܒܠܟܐ ܕܒܝ ܬܠܬܐ ܦܠܟܢ̈ܐ ܐܟܠܐ ܣܝܩܐ ܥܒܪܐ ܚܕ ܓܒܐ ܐܚܪܬܐ، ܙܪܘܙ ܠܗ 36 ܕܢ̈ܐ ܦܠܟܢ̈ܐ، ܩܕ ܦܪܬܘܠܘ ܠܗ ܐܗܐ ܡܣܠܐ، ܩܕ ܗܡ ܡܪܝܚܐ ܠܗ ܥܕܢܐ ܕܙܪܣܬܐ ܕܐܗܐ، ܗܡ ܦܠܟܢ̈ܐ ܙܪܘܙܐ ܝܠܗ ܣܘܪܐ، ܪܒܐ ܡܢ ܦܠܟܢ̈ܐ ܐܝܬܢ ܝܢܐ 3 ܐܝܢܟ̈ܐ. ܩܘܡ ܥܒܕܐ ܟܪܝܒܐ. ܚܣܝ ܚܕ ܡܢܕܝ ܗܘܐ، ܐܝܢܐ ܚܕ ܕܢܐ ܕܘܢܝܐ ܕܡܣܠܐ ܒܬ ܬܘܠܐ. ܐܝܢܐ ܩܘܡ ܟܪܝܐ ܡܪܢܬܐ، ܟܡܐ ܕܝܠܗ ܥܒܪܐ ܒܫܢ̈ܐ، ܡܪܥܝܐ ܝܠܗ، ܠܐ ܝܠܗ ܒܫܘܪܐ ܐܘܪܚܐ ܐܙܠܐ، ܗܕܟܐ ܦܠܟܢ̈ܐ ܟܪܝܐ ܙܪܘܙܐ ܝܠܗ ܩܕ ܡܨܐ ܓܢܗ ܕܡܨܐ ܣܝܩܐ. ܓܘ ܫܢܬܐ ܕ1906، ܚܕ ܕܢܐ ܪܘܕܢܐ ܗܘܝܐ ܝܠܗ ܓܘ ܡܕܝܢܬܐ ܕܣܢ ܦܪܢܣܝܣܟܘ ܕܠܐܟܐ، ܘܐܗܐ ܪܘܕܢܐ ܚܝܠܢܐ ܚܕ ܪܘܕܢܐ، ܐܗܐ ܒܓܘܓܐ ܝܠܗ. ܐܗܐ ܒܓܘܓܐ ܝܠܗ، ܒܪܝܫ ܓܢܝ ܒܓܘܓܐ ܝܠܗ. ܐܢܬ ܩܡܘ ܙܕܥܝܬܐ ܕܐܕܝܐ؟ ܐܢܬ ܙܘܪܣܬܘܬ ܐܗܐ ܒܓܘܓܐ ܝܠܗ. ܐܢܐ ܕܘܢ ܒܣ ܡܢܕܝ ܡܙܕܝܢܐ ܥܒܕܐ ܠܐܟܐ ܐܗܐ ܡܘܬܒܬ، ܐܣܐ ܩܡܘ ܡܘܬܒܬܘܢ ܐܗܐ ܒܬܪ ܕܝܝ؟ Halloween ܝܠܗ ܐܗܐ ܠܝܠܝܐ، ܐܢܝ ܠܐ ܝܗܘܐ ܒܣ. ܐܗܐ ܒܓܘܓܐ ܝܠܗ، ܐܢܐ ܚܕ ܡܢܕܝ ܗܘܐ ܠܗ، ܐܢܐ ܩܕܝ ܐܢܐ A and B ܣܘܦ ܕܥܒܕܢ ܐܗܐ. ܐܗܐ ܒܓܘܓܐ ܝܠܗ. ܐܚܢܢ ܓܢܚ ܒܛܥܝܬ. ܐܗܐ ܐܢ ܚܒܚܢܐ، ܐܢ ܐܢܐ ܚܕ ܡܢܕܝ ܗܘܐ ܠܝ، ܓܘܓ ܠܗ ܬܝ ܠܝ. ܡܫ، ܡܫ. ܐܝܬܐ ܐܗܐ ܪܘܕܢܐ ܕܩܕ ܝܠܗ ܗܘܝܐ، ܐܗܐ ܢܣ. ܢܣܝ ܐܗܐ ܒܓܘܓܐ ܝܠܗ. ܐܢܐ ܒܬܪ ܚܨܝ ܕܐܝܬ ܠܝ ܥܝܢܬܐ، ܐܢܐ ܒܝܕܥܝܢ ܐܗܐ ܒܓܘܓܐ ܝܠܗ، ܢܬܝ ܠܗ ܩܕܝ ܚܠܐ ܐܢܐ. ܐܙܐ ܡܘ ܝܠܗ، ܐܘܪܙܐ ܝܠܗ، ܒܟܬ ܝܠܗ، ܡܘ ܝܠܗ، ܩܡ ܡܣܟ ܣܝܪܬ ܠܗ، ܟܘܪܘܢܐ ܝܠܗ، ܫܬܦܝܬ ܡܘ ܕܠܐ ܐܘܪ. ܐܢ ܠܐ ܝܠܗ ܒܓܘܓܐ، ܐܢ ܠܐ ܝܠܗ ܚܪܬܐ ܡܣܟ ܩܡ ܡܘܬܝܬ ܟܘܪܘܢܐ ܕܘܩܐ، ܡܢܕܝ مجسمة ܟܘܪܘܢܐ ܕܒܩ. ܢܣܝ، ܐܢܐ ܚܕ ܡܢܕܝ ܩܕܝ ܥܒܕ ܠܗ ܐܢܐ ܒܝܕܥܝܢ ܡܢܟ، ܐܢܐ ܣܘܦ ܕܥܒܕܢܘܟܘܢ، ܐܢܐ ܣܘܦ ܕܥܒܕܢܘܟܘܢ. ܗܘܢ ܐܬ ܚܕ ܡܢܕܝܢ̈ܐ ܕܘܙ ܠܐ ܝܢܐ ܒܐܢܐ ܩܡܘܕܝ ܝܘܢ ܠܐܟܐ ܩܐ ܐܢܫ̈ܐ ܩܨܬܐ. ܢܣܝ، ܐܢܐ ܓܘܓ ܠܗ ܬܝ ܠܝ ܗܐ. ܐܝܟܐ ܝܘܚ ܗܘܐ؟ ܫܢܬܐ ܕ1906 ܐܗܐ ܪܘܕܢܐ ܩܕ ܝܠܗ ܗܘܝܐ، ܐܗܐ ܓܒܐ ܕܘܠܗ، ܢܣܝ، ܐܗܐ ܒܓܘܓܐ ܝܠܗ، ܐܢܐ ܡܢܕܝ ܕܫܬܝ ܡܚ، ܐܢܐ ܠܐ ܝܕܥܢ، ܐܢܐ ܐܗܐ ܫܘܠܐ ܠܐ ܝܕܥܢ. ܐܢܐ ܠܝܬ ܠܝ ܫܘܠܐ ܡܢ ܕܐܗܐ، ܒܓܘܓܐ ܝܠܗ ܩܕ ܝܘܚ ܡܪܢ. ܢܣܝ، ܐܗܐ ܒܓܘܓܐ ܝܠܗ. ܢܣܝ، ܐܗܐ ܒܓܘܓܐ ܝܠܗ. ܐܗܐ ܒܓܘܓܐ ܝܠܗ. ܐܗܐ ܒܓܘܓܐ ܝܠܗ، ܠܐ، ܡܘ ܝܠܗ، ܐܨܠܢ ܝܠܐ ܝܠܗ، ܒܪܬܐ ܝܠܗ. ܝܐ ܡܪܣܝ، ܐܗܐ ܒܓܘܓܐ ܝܠܗ ܗܐ. جهنم، ܐܢܐ ܒܬ ܐܬܝܢ ܚܕ ܣܪܝ ܐܚܪܬܐ ܕܘܢ ܒܬ ܝܗܒܢ، ܐܗܐ ܓܘܓ ܠܗ ܐܢܐ ܒܬ ܐܙܠܢ. ܐܢܐ ܠܝܬ ܠܝ ܫܘܠܐ ܡܢ ܕܐܗܐ برنامج ܚܘܪܙܐ ܡܘܪܙܐ ܐܢܐ ܠܐ ܝܕܥܢ. ܫܢܬܐ ܕ1906 ܩܕ ܕܝܢܐ ܐܗܐ ܡܢܕܝ ܙܪܘܙܘ، ܡܪܢ ܩܕ ܐܗܐ ܒܟܬܐ ܐܚܢܢ ܫܪܘܝܐ ܝܠܗ ܡܢ ܩܕ ܓܒܐ. ܢܣܝ، ܐܢܐ ܠܝܬ ܠܝ ܫܘܠܐ ܐܚܢܢ، ܐܢܐ ܠܐ ܝܕܥܢ ܐܗܐ ܡܣܠܐ ܒܣ. ܐܗܐ ܒܓܘܓܐ ܝܠܗ. ܐܢܐ ܒܚܫܒܢ ܒܗܪܐ ܝܠܗ. ܒܝܢ ܗܘ ܒܗܪܐ ܒܙܪܙܬ ܠܗ، ܒܚܫܒܢ ܒܗܪܐ ܝܠܗ ܩܕ ܚܘܠ. ܬܘܝ، ܬܘܝ، ܗܝܟ ܡܢܕܝ ܠܝܬܢ. ܒܣ، ܒܣ، ܐܬ ܠܐ ܝܘܟܘܢ ܒܣ. ܚܘ ܐܢܐ ܕܘܢ ܒܣ ܕܪܘܚܐ ܥܒܕܐ ܐܕܝܐ ܠܐܟܐ، ܐܢܐ ܓܘ ܪܒܐ ܨܦܝܝ، ܪܒܐ ܨܦܝܝ. ܒܚܝܠܐ ܕܐܠܗܐ ܩܕ ܠܐ ܝܗܒܚ ܡܣܠܐ، ܟܘܢ ܚܕ ܡܢܕܝ ܗܘܐ ܠܗ ܐܢܐ ܬܢܢ ܐܢܐ ܠܐ ܝܘܢ ܗܘܐ ܗܐ، ܬܢܢ ܢܢܣܝ ܗܘܐ. ܬܢܢ ܢܢܣܝ ܗܘܐ. ܪܒܐ ܨܦܝܝ. ܐܗܐ ܡܢܕܝܢܬܐ ܕܩܕ ܝܠܗ ܗܘܝܐ ܐܢܐ ܡܚܠܝܬܐ ܢܩܡ ܠܝ. ܐܗܐ ܪܘܕܢܐ ܕܩܕ ܝܠܗ ܗܘܝܐ ܓܘ ܫܢܬܐ ܕ1906 ܩܕ ܝܠܗ ܪܘܕܢܐ ܗܘܝܐ، ܡܪܢ ܩܕ ܓܒܐ ܕܥܠܘܝܐ ܝܠܗ ܕܒܝܬܐ ܒܬܠܚܐ ܝܠܗ. ܘܠܐ ܝܠܗ ܒܫܘܪܐ ܐܚܪܢܐ ܒܟܬܐ، ܝܥܢܝ ܠܐ ܝܠܗ ܦܝܫܐ ܚܕ ܡܢܕܝ ܡܢ ܕܐܗܐ ܒܝܬܐ. ܐܗܐ ܒܟܬܐ ܬܚܡܘܢܐ ܝܠܗ ܩܕ ܡܪܐ ܡܘܕܝ ܡܢ ܓܒܐ ܕܒܝܬܐ ܡܣܩܢܐ، ܩܕ ܪܒܐ ܝܪܝܟܐ ܠܐ ܗܘܝ ܩܕ ܓܢܗ ܕܐ ܩܕ ܐܝܬ ܗܘܐ ܠܗ ܡܪܥܐ ܡܨܐ ܗܘܐ ܓܘܓܐ ܗܘܐ ܓܘ ܒܝܬܐ. ܐܡܝܪܗ ܩܕ ܪܒܐ ܝܪܝܟܐ ܠܐ ܗܘܝܐ ܒܝܬܐ، ܫܘܪܐ ܠܗ ܡܦܬܘܝܗ. ܫܘܪܐ ܠܗ ܡܙܝܘܕܐ ܐܘܬܩܐ ܘܡܢܕܝܢ̈ܐ ܦܪ̈ܝܫܐ ܦܪ̈ܝܫܐ، ܫܘܪܐ ܠܗ ܡܙܝܘܕܐ ܡܢ ܒܘܫ ܟܪܘܘܣܗ، ܡܢ ܕܦܢܬ̈ܐ ܒܘܫ ܟܪܘܘܣܗ ܗܪ ܡܙܝܕܐ ܗܘܐ ܠܗ. ܝܥܢܝ ܡܢ ܒܬܪ ܕܗܝ ܪܘܕܢܐ ܕܩܕ ܗܘܐ ܠܗ ܐܚܢܢ ܠܐ ܩܝܬܠܗ ܠܘܠܗ ܕܒܝܬܐ، ܬܡܐ ܙܘܪܙܐ ܠܗ ܘܐܚܢܢ ܦܝܫ ܠܗ ܫܘܪܐ ܠܗ ܣܦܪ ܓܪܘܘܣܗ ܐܗܐ ܒܝܬܐ ܡܢ ܕܦܢܢ̈ܐ ܘܡܪܢ ܐܝ ܓܘܪܬ ܩܕ ܐܡܝܪܝ ܩܬܘܟܘܢ ܐܗܐ ܒܝܬܐ ܕܝܗ ܐܝܬܠܗ 160 ܕܢ̈ܐ ܐܘܬܩܐ. ܐܠܣܝܢ، ܫܡܝܥܬ ܒܣ ܕܐܡܪܚ ܚܕ ܕܢܐ ܦܢܓܪܐ ܪܒܐ ܛܝܡܢܬܐ ܝܠܗ، ܩܪܝܬ ܒܣܗ؟ ܦܢܓܪܐ ܪܒܐ ܛܝܡܢܬܐ ܐܝܬܢ. Tiffany ܙܘܪܙܬܐ ܗܘܐ ܪܒܐ ܛܝܡܢܐ. Tiffany ܡܐ ܝܗܘܐ؟ Tiffany ܐܢܝ ܙܪܙܢ̈ܐ ܦܢܓܪ̈ܢܐ، ܐܢܝ، ܡܘ ܝܗܘܐ ܡܣܠܐ ܕܐܗܐ ܦܢܓܪܐ؟ ܐܡܪܐ ܐܢܝ ܦܢܓܪ̈ܢܐ ܐܚܢܢ ܪܒܐ ܛܝܡܢ̈ܐ ܦܢܓܪ̈ܢܐ ܝܢܐ، ܐܡܪܐ ܚܕ ܡܢܕܝ ܗܕܘܕ 25,000 ܕܘܠܪ ܐܚܟܝ ܛܝܡܐ ܦܢܓܪ̈ܢܐ. ܥܕܬܐ ܚܘܪܫܬܐ ܝܠܗ ܐܠܗ. ܐܡܪܐ ܚܕ ܡܢܕܝ ܝܠܗ ܪܒܐ، ܪܒܐ ܛܝܡܢܐ. ܐܢܐ ܚܕܟܡܐ ܙܘܙ̈ܐ ܝܗܒܐ ܠܝ، ܐܡܐ ܛܦܢܟܐ ܙܘܙ̈ܐ، ܚܕܟܡܐ ܙܘܙ̈ܐ ܝܗܒܐ ܠܝ، ܒܝܢ 25 ܕܘܠܪ ܩܐ ܚܕ ܕܢܐ ܦܢܓܪܐ. 25,000 ܕܘܠܪ ܕܗܝ ܥܕܢܬܐ. 25,000 ܕܘܠܪ ܕܗܝ ܥܕܢܬܐ. ܚܘܒ، ܐܝ ܓܘܪܬ ܩܬܘܟܘܢ ܐܡܝܪܝ ܐܗܐ ܒܟܬܐ ܗܘܢܐ ܠܝܬ ܗܘܐ ܠܗ، ܚܫܝܕܢܬܐ ܗܘܐ. 25,000 ܕܘܠܪ ܝܗܒܠܬ ܠܗ ܚܕ ܕܢܐ ܦܢܓܪܐ، ܙܘܪܙܬ ܠܗ ܚܕ ܕܢܐ ܦܢܓܪܐ، ܡܘܬܝܬ ܠܗ ܓܘ ܚܕ ܡܢ ܕܐܢܝ 160 ܕܢ̈ܐ ܐܘܬܩܐ ܒܝܬܐ، 25,000 ܕܘܠܪ ܝܗܒܠܬ ܠܗ ܚܕ ܕܢܐ. ܗܘܢܐ ܠܝܬ ܗܘܐ ܠܗ، ܐܚܪܢܐ ܡܢ ܗܘܢܐ ܠܝܬ ܗܘܐ ܠܗ. ܚܪܬܐ ܐܡܪܐ ܣܛܢܐ ܪܘܚܐ ܦܝܠܐ ܗܘܐ ܒܬܪܗ، ܝܐ ܠܐ ܗܘܐ ܦܪܡܘܝܐ ܡܘ ܝܠܗ ܒܥܒܕܐ ܐܚ ܒܟܬܐ ܡܕܐ، ܐܢܐ ܓܢܝ ܪܘܚܐ ܡܐ ܒܢܦܠܢ ܗܘܐ ܒܬܪ ܚܕ ܐܢܫܐ. ܐܝܟ ܡܪܢ، ܐܝܢܐ ܐܚܪܢܐ، ܪܒܐ ܡܪܢ ܫܝܕܢܬܐ ܗܘܐ، ܟܘ ܕܐܗܐ ܒܬ ܚܕ ܡܢܕܝܢ̈ܐ. ܙܪܘܙܐ ܐܘܬܩܐ، ܐܚܪܢܐ ܚܕ ܕܢܐ ܦܠܟܢܬܐ، ܐܘܪܚܐ ܕܦܠܟܢܐ، ܐܚܪܢܐ 25,000، 30,000 ܙܘܙ̈ܐ ܚܪܘܓ ܗܘܐ ܩܐ ܕܗܘ ܡܢܕܝ. ܡܪܢ، ܐܝ ܓܘܪܬ ܐܡܝܪܝ، ܐܗܐ ܩܘܪܒܐ ܕ5 ܡܠܝܘܢ ܕܘܠܪ̈ܐ، ܝܥܢܝ 71 ܡܠܝܘܢ ܕܘܠܪ̈ܐ ܕܐܕܝܐ ܒܥܝܚ ܚܣܒܐ ܕܐܟܠܗ، ܚܪܓ ܡܬܘܝ ܠܗ، ܝܥܢܝ ܚܪܘܓ ܠܗ ܥܠ ܕܐܗܐ ܒܝܬܐ ܩܕ ܐܚܟܝ ܙܪܙܐ ܠܗ ܒܝܬܐ. ܩܕ ܝܠܗ ܚܕ ܫܘܡܪܐ ܪܒܐ ܥܠܘܠ ܝܠܗ. ܐܝܢܐ ܓܢܗ ܐܗܐ ܒܟܬܐ ܝܗܘܐ ܚܕ ܡܢ ܕܐܢܝ ܠܐ ܒܐܡܪܐ ܙܘܙ̈ܐ ܒܟܬܬ̈ܐ ܕܗܝ ܕܪܐ ܗܘܐ، ܠܐ ܝܗܘܐ ܬܚܡܘܢܐ، ܒܝܢܘܕܐ ܠܐ ܝܗܘܐ ܩܕ ܟܡܐ ܕܝܠܗ ܚܪܘܓܐ. ܗܡ ܒܝܬܗ ܓܪܘܘܣܗ ܗܘܐ، ܗܡ ܦܝܫܐ ܗܘܐ ܪܚܩܐ ܡܢ ܐܢܝ ܪܘܚܐ ܒܝܫܐ. ܐܝܬܐ، ܐܕܝܐ ܙܐ ܚܕܟܡܐ ܗܡܙܡܚ ܩܬܘܟܘܢ ܒܣ ܕܒܕܪܐ ܕܒܝܬܐ. ܗܪ ܒܕܗܝ ܓܘܪܬ ܩܕ ܓܘ ܕܐܗܐ ܒܝܬܐ ܪܒܐ ܫܦܝܪܐ ܝܠܗ، ܪܒܐ ܚܘܪܓܬܐ ܝܠܗ ܥܠ ܕܐܗܐ ܒܝܬܐ ܡܝܩܪܬܐ ܣܪܐ. ܗܪ ܒܕܗܝ ܓܘܪܐ ܕܐ ܒܕܪܐ ܕܒܝܬܐ ܪܒܐ ܚܘܪܓܬܐ ܝܠܗ، ܝܥܢܝ ܪܒܐ ܫܦܝܪܐ ܕܪܬܐ ܘܒܚܟܐ ܐܝܬܠܗ ܐܗܐ ܒܝܬܐ. ܓܘܪܬ ܐܡܝܪܝ ܩܕ ܐܘܚܟܐ ܕܓܘܪܐ ܝܠܗ ܐܗܐ ܒܝܬܐ، ܐܢܐ ܓܢܘܟܘܢ ܬܚܡܢܘܢ ܟܡܐ ܫܦܝܪܬܐ ܚܕ، ܟܡܐ ܓܘܪܬܐ ܒܕܪܐ ܕܒܝܬܐ ܒܬ ܗܘܝ ܠܗ. ܐܝܬܐ ܐܗܐ ܒܟܬܐ ܐܝܬ ܗܘܐ ܠܗ ܪܒܐ ܟܡܐ ܚܒܒܐ ܘܪ̈ܕܐ ܘܐܝܠܢ̈ܐ ܘܩܕ ܥܒܕܐ ܗܘܐ ܫܘܠܐ ܕܒܚܟܐ ܗܟܪܘܬܐ. ܐܝܬܐ ܪܒܐ ܟܡܐ ܚܒܒܐ ܝܠܗ ܡܢܕܝ، so ܪܒܐ ܚܘܪܓܬܐ ܝܠܗ، ܪܒܐ ܥܕܢܐ ܡܘܬܝܬܐ ܝܠܗ، ܒܕܪܐ ܕܐܗܐ ܒܝܬܐ ܪܒܐ ܫܦܝܪܐ ܝܠܗ. ܐܝܬܐ ܐܗܐ ܒܝܬܐ ܐܢܝ ܬܘܪ̈ܐ ܕܩܕ ܕܝܬܢ ܠܐܟܐ ܕܝܬܘܢ ܒܪܚܫܐ San Jose، ܡܢܕܝ ܥܒܕܝܬܘܢ ܚܕ ܬܘܪܐ ܐܝܬܠܗ ܐܚܟܝ ܒܕܪܗ، ܓܘ ܕܒܝܬܐ ܠܐ ܝܢܐ ܡܚܕܘܪܐ، ܐܚܟܝ ܒܕܪܐ ܕܒܝܬܐ ܡܚܕܘܪܐ ܝܢܐ ܡܚܙܘܝܐ ܝܢܐ ܐܘܚܟܐ ܕܓܘܪܬܐ ܝܠܗ ܘܫܦܝܪܬܐ ܝܠܗ. ܪܒܐ ܐܝܬܠܗ ܘܪ̈ܕܐ ܦܪ̈ܝܫܐ ܦܪ̈ܝܫܐ، ܡܢ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ ܡܘܝܬܐ ܠܗ ܘܪ̈ܕܐ ܬܡܐ ܙܪܝܥܐ ܝܢܐ، ܪܒܐ ܦܪ̈ܝܫܐ ܦܪ̈ܝܫܐ، ܐܝܟ ܒܢܝܬܐ ܕܡܝܐ ܕܝܠܗ ܙܘܪܙܬܐ ܓܘ ܕܗܘ ܒܝܬܐ، ܪܒܐ ܦܪ̈ܝܫܐ ܦܪ̈ܝܫܐ ܐܝܠܢ̈ܐ، ܟܠ ܓܘܪܐ ܪܒܐ ܡܪܢ، ܐܝ ܓܘܪܐ ܕܐܡܝܪܝ ܡܢ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ ܡܘܝܬܐ ܠܗ ܘܪ̈ܕܐ ܘܪܒܐ ܣܘܩܠܬܐ ܝܠܗ، ܪܒܐ ܫܦܝܪܬܐ ܝܠܗ، ܗܪ ܓܘܪܐ ܓܘ ܕܐܢܝ ܫܟܠ̈ܐ ܒܚܙܝܐ ܝܬܘܢ ܘܡܚܙܝܚ ܠܘܟܘܢ ܐܕܝܐ ܦܝܠܡ ܘܫܟܠ̈ܐ ܩܕ ܚܙܝܬܘܢ ܟܡܐ ܫܦܝܪܐ ܝܠܗ ܒܕܪܐ ܕܐܗܐ ܒܝܬܐ ܕܐ. ܐܚܢܢ ܕܝܘܚ ܗܘܐ ܬܡܐ، ܚܕ ܡܢ ܕܐܢܝ ܦܠܚ̈ܐ ܡܢ ܬܝܡܐ ܕAMB ܕܝܘܚ ܗܘܐ ܚܝܫܐ ܬܡܐ، ܚܕ ܡܢ ܕܐܢܝ ܦܠܚ̈ܐ ܩܐ ܕܝܢ ܐܡܪܐ ܗܘܐ ܩܕ ܗܩܘܝܢ ܝܗܘܐ، ܐܡܪܐ ܗܘܐ ܩܕ ܠܐܟܐ ܒܕܪܐ ܕܐܗܐ ܒܝܬܐ، ܡܢ ܩܕܡ ܚܕ ܕܢܐ، ܡܢ ܩܕܡ ܚܕ ܓܒܐ ܕܒܝܬܐ ܕܝܘܚ ܗܘܐ ܥܒܪܐ، ܬܡܐ ܐܡܝܪܗ ܩܕ ܐܝܐ ܦܢܓܪܐ ܐܝܬܠܗ ܪܒܐ ܩܨܬ̈ܐ. ܐܢܐ ܐܡܪܢ ܡܘܕܝ ܩܨܬ̈ܐ؟ ܐܘܐ ܐܡܝܪܗ ܩܨܬ̈ܐ ܪܒܐ ܡܙܕܝܢ̈ܐ. ܐܡܪܢ ܡܘܕܝ ܩܨܬ̈ܐ ܡܙܕܝܢ̈ܐ؟ ܐܡܝܪܗ ܩܕ ܐܢܐ ܓܢܝ ܚܙܝܢ ܘܪܒܐ ܐܢܫ̈ܐ ܩܐ ܕܝܝ ܐܡܝܪܐ ܝܢܐ، ܐܘܐ ܦܠܚܐ ܕܩܕ ܬܡܐ ܕܝܗܘܐ ܦܘܠܚܢܐ ܩܐ ܕܝܢ ܡܚܕܘܪܐ ܗܘܐ ܩܕ ܡܚܙܘܝܐ ܗܘܐ، ܐܡܝܪܗ ܩܕ ܚܕ ܕܢܐ ܦܢܓܪܐ ܐܝܬܢ ܠܐܟܐ، ܚܕ ܡܢ ܕܐܢܝ ܐܘܬܩ̈ܐ، ܐܡܪܐ ܪܒܐ ܐܢܫ̈ܐ ܚܙܝܐ ܝܢܐ ܚܕ ܕܢܐ ܒܟܬܐ ܡܘܣܛܐ ܘܫܒܝܫܬܐ، ܘܗܕܟܐ ܚܕ ܨܒܢܬܐ ܚܕ ܒܟܬܐ ܗܘܝܬ ܠܗ ܟܠܝܬܐ ܡܢ ܦܢܓܪܐ ܓܫܘܩܐ ܥܠܗ ܕܝܢܐ ܗܘܝܐ ܡܢ ܩܡ ܬܪܥܐ ܕܒܝܬܐ ܥܒܪܐ ܓܘ ܒܚܟܐ ܕܝܢܐ ܗܘܝܐ ܐܘܪܚܐ ܒܪܚܫܐ. ܐܚܢܢ ܠܐ ܗܘܡܢ ܠܢ ܥܠ ܕܐܗܐ ܐܢܫܐ. ܐܢܣܝ ܐܠܐ ܓܘܓ ܠܗ؟ ܘܐܢܐ ܒܣ ܕܐܗܐ ܒܟܬܐ ܘܫܘܝܫܬܐ ܥܒܕ ܠܝ ܐܗܐ ܬܝܠܐ، ܐܠܗܐ، ܐܠܗܐ. ܐܗܐ ܒܟܬܐ ܩܕ ܡܢܕܝ ܥܒܕ ܠܗ، ܐܗܐ، ܓܘܪܬ ܩܕ ܐܡܝܪܗ ܐܗܐ ܐܢܫܐ ܒܟܬܐ ܡܘܣܬܘ ܘܫܘܝܫܬܐ ܓܫܘܩ ܠܗ ܡܢ ܦܢܓܪܐ ܬܡܐ ܐܠܢ، ܠܐ ܗܘܡܢ ܠܢ ܐܚܢܢ، ܗܪ ܗܘܐ ܠܢ ܓܫܘܩܐ ܠܗ ܡܢܕܝ ܠܐ ܥܒܕ ܠܢ. ܗܪ ܐܬܐ ܠܗ ܡܛܐ ܠܢ AMB. ܡܛܐ ܠܢ AMB ܡܘܕܝ ܠܢ، ܡܘܚܙܐ ܠܢ، ܐܚܢܢ ܬܡܐ ܓܪܝܫܚ ܗܘܐ ܟܡܐ ܕܐܢ ܫܟܠ̈ܐ ܡܘܝܕܠܐ، ܡܢ ܬܝܡܐ ܕAMB ܓܪܝܫܚ ܗܘܐ ܫܟܠ̈ܐ ܩܕ ܐܝ ܗܘܐ ܠܢ ܩܐ ܓܢܢ، ܠܐ ܝܘܚ ܗܘܐ ܗܡܘܢܐ ܥܠ ܕܐܗܐ ܡܣܠܐ، ܗܪ ܐܬܐ ܠܢ ܒܝܬܐ، ܐܢܝ ܐܬܐ ܠܢ ܥܒܪܢ ܓܘ studio، ܐܢܝ ܫܟܠ̈ܐ ܚܙܝܐ ܠܢ. ܕܝܘܚ ܗܘܐ ܓܫܘܩܐ ܐܢܝ ܫܟܠ̈ܐ، ܩܐ ܟܡܐ ܕܐܢ ܫܟܠ̈ܐ ܚܙܐ ܠܢ ܩܕ ܐܕܝܐ ܡܚܙܝܚ ܠܗܘܢ ܩܬܘܟܘܢ. ܐܢܐ ܗܠܐ ܠܐ ܝܘܢ ܗܡܘܢܐ. ܐܟ، ܗܘܝܢܐ ܡܒܝܘܢܐ. ܐܙܚ ܚܙܚ ܠܗܘܢ، ܐܙܚ ܚܙܚ ܠܗܘܢ ܐܢܝ ܫܟܠ̈ܐ، ܐܙܚ ܚܙܚ ܠܗܘܢ ܫܟܠ̈ܐ. ܪܒܐ ܨܦܝܝ، ܝܥܢܝ ܫܟܠ̈ܐ ܕܐܚܢܢ ܓܢܘܟܘܢ ܚܙܝܐ ܠܘܟܘܢ، ܓܢܘܟܘܢ ܣܗܕܐ ܕܐܠܗܐ، ܐܢܐ ܢܢܣܝ ܗܠܐ ܠܐ ܝܠܗ ܗܡܘܢܐ، ܙܐ ܐܗܐ ܒܓܘܓ ܠܐ ܝܠܗ ܗܡܘܢܐ ܢܢܣܝ، ܐܢܝ ܫܟܠ̈ܐ ܕܝܘܚ ܡܘܚܙܝܐ ܬܡܐ ܬܝܒܚ ܒܚܙܝܐ ܩܐ ܐܝܐ ܒܟܬܐ ܗܘܐ ܠܗ ܡܒܝܘܢܐ، ܐܚܪܢܐ ܢܢܣܝ ܠܐ ܝܠܗ ܗܡܘܢܐ، ܐܢܐ ܠܐ ܡܕܥ ܗܝܡܢܘܬܐ ܠܝܬ ܠܗ، ܐܢܐ ܗܝܡܢܘܬܐ ܐܝܬ ܠܝ ܢܢܣܝ. ܐܝܢܐ ܐܚܪܢܐ ܓܢܚ ܒܛܪܝ. ܐܚܪܢܐ ܠܐ ܡܕܥܝܐ. ܣܗܕܐ ܕܐܠܗܐ، ܓܢܗ ܫܟܠ̈ܐ ܡܘܚܙܝܐ ܠܢ، ܓܢܗ ܬܢܝ ܠܢ، ܡܘܕܝ ܕܝܠܗ ܡܣܠܘ، ܓܢܗ ܒܛܪܝ. ܪܒܐ ܨܦܝܝ، ܐܚܪܢܐ ܐܗܐ ܝܗܘܐ ܚܘܪܙܐ ܕܐܕܝܘܡ، ܐܝܬ ܠܝ ܗܝܒܝ ܩܕ ܗܘܝܬܘܢ ܡܘܚܒ̈ܐ ܘܝܢ. ܢܢܣܝ، ܐܢܐ ܩܕ ܝܘܚ ܡܪܝܐ ܒܓܘܓ ܠܗ. ܐܢܐ ܗܪ ܡܪܢ ܐܘܐ ܐܡܝܪܐ ܕܝܫܐ ܒܓܘܓ ܠܝ، ܠܐ ܝܢܐ ܗܡܘܢܐ ܠܝ. ܐܢܐ ܡܪܢ ܐܝܐ ܕܘܠܗ ܒܢܦܠܐ ܒܪܝ، ܠܐ ܝܢܐ ܗܡܘܢܐ ܠܝ. ܐܢܐ ܐܚܟܝ ܡܕܥܝܐ ܡܘ ܝܠܗ ܡܣܠܘ، ܐܝ ܦܠܛ ܒܪܝ، ܐܢܐ ܦܠܛ ܠܝ ܡܢ ܓܘ studio. ܐܝܢܐ ܐܗܐ ܦܝܠܡܐ ܒܫܩܠܘܢ ܩܬܘܟܘܢ ܬܢܢ ܐܢܐ، ܕܐܘܢ ܚܕ ܣܪܚܝܬܐ ܒܬ ܐܬܢ ܥܡܘܟܘܢ، ܝܪܚܐ ܕܒܐܬܝܐ ܒܚܝܠܐ ܕܐܠܗܐ، ܐܢ ܚܝܐ ܗܘܐ ܠܝ ܦܝܫܐ، ܒܬ ܐܬܢ ܥܡܘܟܘܢ ܚܕ ܚܘܪܙܐ ܐܚܪܬܐ ܒܬ ܗܘܝ ܠܗ ܡܘܝܕܠܐ، ܐܝܐ ܢܢܣܝ ܒܚܝܠܐ ܕܐܠܗܐ ܠܐ ܝܐ ܕܐܠܗܐ. ܐܝܢܐ، ܝܐ ܡܘܣܟ.